కులదేవతాయ ఓం నమః ఓం గ్రామ దేవతాయ ఓం నమః। ସମସ୍ତେ ଟିକେ ଟିକେ ଢାଳା। ଓମ୍ ଇଷ୍ଟ ଦେବତାଭ୍ୟୋ ନମଃ ଓମ୍ କୁଳ ଦେବତାୟ ଓମ୍ ନମଃ ଓମ୍ ଗ୍ରାମ ଦେବତାୟ ଓମ୍ ନମଃ। ଢାଳି ଦେଇଥାଅ ତମେ, ତାପରେ ଢାଳିବ। ଓମ୍ ଇଷ୍ଟ ଦେବତାଭ୍ୟୋ ନମଃ ଓମ୍ କୁଳ ଦେବତାୟ ଓମ୍ ନମଃ ଓମ୍ ଗ୍ରାମ ଦେବତାୟ ଓମ୍ ନମଃ। ଏଥିରେ ଢାଳି ଦଉନ। ଢାଳ। ଓମ୍ ଇଷ୍ଟ ଦେବତାଭ୍ୟୋ ନମଃ ଓମ୍ କୁଳ ଦେବତାଭ୍ୟୋ ନମଃ ଓମ୍ ଗ୍ରାମ ଦେବତାୟ ଓମ୍ ନମଃ। ତମେ ଚନ୍ଦ୍ର ପକା କରନ୍ତୁ। ଓମ୍ ଇଷ୍ଟ ଦେବତାଭ୍ୟୋ ନମଃ ଓମ୍ କୁଳ ଦେବତାଭ୍ୟୋ ନମଃ ଓମ୍ ଗ୍ରାମ ଦେବତାୟ ଓମ୍ ନମଃ। ଚାଲ, ମୁଁ ଦେଇଛି। ଓମ୍ ଇଷ୍ଟ ଦେବତାଭ୍ୟୋ ନମଃ ଓମ୍ କୁଳ ଦେବତାଭ୍ୟୋ ନମଃ ଓମ୍ ଗ୍ରାମ ଦେବତାୟ ଭ୍ୟୋ ନମଃ। ନାନୀକି ଦେଇଦିଅ। ଓମ୍ ଇଷ୍ଟ ଦେବତାଭ୍ୟୋ ନମଃ ଓମ୍ କୁଳ ଦେବତାଭ୍ୟୋ ନମଃ ଓମ୍ ଗ୍ରାମ ଦେବତାୟ ଭ୍ୟୋ ନମଃ। ହେଇଗଲା। ହେଇଗଲାଣି ତ? ହଁ। ହେଉଛି ଆମର। ଆଉ।